ནེ་སྦེ་རྡོའི་ཐོག་ཁ་ལུ་ཁྱོད་ར་སུ་ཝིམ་པུལ་ཨིནམ་འདྲས་མེན་ན་སྨོ། རྒྱལ་པོ་འདི་ཚུ་གི་སུ་ཝིམ་པུལ་ཨིནམ་འདྲས་མེན་ན། ག་ཅི་ཨིན་ན་འདི་མ་ཤེས་མས། དུང་དེ་དུང་དེ་ཨིན་ན། ཨོ་ཝེ། ད་ཨ་ནཱ་སྦེ་འགྱོ་དོ་མེན་ན་ད་ཨ་ནཱ། སི་ཊེཔསི་ཨ་ནཱ་སྦེ་བཟོ་བཞག་ནུག་ཝེ་རྡོ་གི། ཁྱོད་ར། ちっちゃい魚いるんでしょ。 ཨ་ནཱ་སྨོ། この辺もいっぱいいると思う。 ད་རུང་ཆུ་ཅན་འདི་ཚུ་ཨ་ནཱ་འདུག་དེ་མ་པ། རྡོའི་ཐོག་ཁར་མས་སོ་བ་ཙ་ཡི། རྡོའི་ཐོག་ཁར་ད་རུང་བ་ཕྱི་མ་ནང་ལྕགས་ཀྱི་བཟུམ་མ་དེ། ག་ཏེ་ལས་འབག་འོང་མི་སྨོ་ཟེར་ཨ་ནི་ཚུ་བ་དེ། ག་དེ་སྦེ་ནཱ་ཁྱེར་ཁྱེར་འོང་སྨོ་དེ། ཡ་མནོ་བསམ་བཏང་ད་ཤིག། མ་ལས་ཡ་དེ། མི་འོང་ཚུགསཔ་ཅིག་ར་མེད་ཡ། ད་རེས་ནངས་པ་སྐྱེ་དགོ་མེན་མས་ཡ། འཕྲུལ་ཆས་ལ་གི་སྦེ། དང་པོ་དང་པོ་ལས་སྐྱེ་དགོ་མེན། ཨ་ཝ་སྦོམ་ཤོས་ཝ། ཧ་ལས་དགོ་མི་ཅིག་དེ་དང་པོ་དང་པོ། ད་རེས་ནངས་པ་བཟུམ་སྦེ་ཏེ་མཐུན་རྐྱེན་མེད་པའི་སྐབས་ལུ་ཡང་ཏེ་རྡོ་སྦོམ་ཤོས་ཨ་ནེམ་ཅིག་ཐོག་ཁ་ལུ་འཛེགས་སྦེ་ཨ་ནི་སྦེ་ཁྱིམ་བརྩིགས་རྡོ་བརྩིགས་སྦེ་འབད་ནུག་ཏེ། ཨ་ཚུ་ག་ར་ཨི་ཊ་པ་བཅུག་མས་ཏེ། ཨ་ནཱ། ཁྱོད་ར། ཨ་ཊ་པ་བཅུག་མས་ག་ར། ད་ལམ་འདི་ཡང་བྱང་ད་ཡི་དེ་ད། ང་འགྱོ་ནི་གི་ལམ་འདི་ཨ་ནཱ་ལས་མར་དེམ་བཟུམ་འགྱོ་ས་ཨིན་ན་སྨོ་ད། ལམ་འདི་བྱང་ད་ཡི་ད། ཨ་ནཱ་ལས་མར་དེ་བྱང་ད་ཡི་ན་དེ། ཨ་ནཱ་ད་ལམ་འདི་བྱང་ད་ཡི་ས། ད་རྡོའི་ཐོག་ཁ་ལུ་ང་ལམ་ཡང་བྱང་ད་ཡི་དེ། ཨ་ནཱ་སྨོ། རྡོའི་ཐོག་ཁ་ལམ་བྱང་སྦེ། ང་སྐད་གྲགས་མ་ཚུགས་ཏེ། ཨ་ནཱ་ཝེ། མི་འདི་ནི་མི་ཅིག་ལུ་ནཱ་ད་ཤིག། རྡོའི་ཐོག་ཁ་ལམ་བྱང་ད་ཡི་ས། ང་འགྱོ་སའི་ལམ་འདི་ལོག་འགྱོ་སའི་ལམ་འདི་ཨ་ནཱ་ལས་མར་ད་ཨིནམ་བཟུམ་འགྱོ་ས། ལམ་འདི་བྱང་ད་ཡི་ས། ག་ར་ཟེར་སོང་། Excuse me, where is the exit? This way? I forgot the way. Exit? No? Going out? Oh, that side. Going out that side. Okay. I lost the way. ཨིང་སྐད་རྐྱབ་ས་ཨིང་སྐད་ཧ་མ་གོ། མེན་མས། མི་ཡང་ཚུ་སྦེ། ནང་པ་སངས་རྒྱས་པའི་གི་ཚད་མ་གི་གཞུང་ཅིག་ལས་ད་ནི་རྡོ་ཐོག་གི་ལམ་འདི་ང་མེད་དེ། ཧ་མེན་ཡ། བློ་བཟང་སུ་ཤི་བའི་མོ་ཤི། ལམ་འདི་བྱང་ད་ཡི་ས། ད་ལམ་འཚོལ་འགྱོ་དགོ་པས། ད་ཨ་ནཱ་ལས་ཕར་ད་ཨིན་ལོ། ཨ་ཝེ། མ་ཤོང་བ་ད་ག་ཏེ་ཨིན་ནས། ལམ་ས་འཚོལ་འགྱོ་དགོ། ཨ་ལས་མེན་ཨིནམ་འདྲས། ལམ་འཚོལ་མི་ཐོབ་པས་ཏེ། རྡོའི་ཐོག་ལུ་ཁྱོད་ར། ཨ་ལ། ཅིག་ཨིནམ་འདྲས་ས། ཨ་མེན་པས་ཏེ། ཨོ་ཧོ། ཨོ། ལྕགས་ཀྱི་རོ་རྐྱབ་བཞག་ནུག། རོ་གི། ཨོ་ཝའི་ཏེ་ངེ་མ། རྡོའི་ཐོག་ཁ་ལས། ཨ་ལ། ལྕགས་ཀྱི་རོ་ཨ་ནཱ་རྐྱབ་བཞག་ནུག། ཡ་ད་ནཱ་རྡོ་མེད་དེ། ཨ་ས་ད་ཤ། ཨ་ལ། ཏེ་མ་པ་ནཱ་སིར་གི་རི་ཡ་ཟེར་མི་ལུང་པ་འདི་ནང་ལུ་ལམ་ཆེ་འོང་མས་ཟེར་སྨོ་བ་ཏེ། མ་འོང་ནི་གི་ར་མེན་པས་བ་ཏེ་སྨོ་ཤིག། ཏེ་ཤིག། ག་ར་ནགས་ཚལ་མས་ཏེ། ཨ་ཁྱིམ་དག་པ་ཏེ་ཨ་བ་ཁྱིམ་དག་པ། ང་ཕར་སྡོད། ཨ་བ་ལ་བ་ཁྱིམ་དག་པ་ཅིག་ར་མས་ཏེ། ཏེ་ལམ་ཆེ་མ་འོང་ནི་གི་ས་ཆ་ར་མེན་པས་ས། པ་ཝའི་ཐང་དུང་མོ་ཤི། ང་བཅས་འབྲུག་རྒྱལ་ཁབ་ནང་ལས་ཨ་ནི་བཟུམ་ཅིག་ཡོད་པ་ཅིན་བག་ཆགས་བཞག་ཅི་ཏེ། དེ་འབདཝ་ད་ཏེ་ང་བཅས་འབྲུག་རྒྱལ་ཁབ་འདི་ག་ཡ་ཏེ་ལའི་ཐོག་ཁར་སྦེ་སྦེ་ཕར་ལས་རི་ཚུར་ལས་རི་སྦེ་སྡོད་དེ་ཏེ་མེད་པ་ཏེ་སྨོ་ཤི། ཨ་ནི་བཟུམ་ཚར་རེ་མཐོངམ་ད་ཝའི་ངེའི་འབྲུག་རྒྱལ་ཁབ་ནང་ལས་ཨ་ནི་བཟུམ་ཅིག་ཡོད་པ་ཅིན་ཟེར་ནམ་ར་འབད་རུང་མནོ་བསམ་བཏང་མ་ས། ཨ་ནི་བཟུམ་ཅིག་ཡོད་པ་ཅིན་ཏེ་རྒྱལ་ས་ལྟེ་བ་འདི་ཨ་ནི་བཟུམ་ཅིག་ནང་ཆགས་སྦེ་ཏེ་པ་སྤྲོ་འོང་ནི་སྨོ། སྨོ་ཤི། ནཱ་སི་ལང་ཀ་ལུ་ཏེ་ས་ཆ་ནང་སྦེ་ཡོད་རུང་མི་མིན་འདུག་ཏེ། ག་ར་སྟོངམ་སྨོ། ནགས་ཚལ་སྦེ་བཞག་ནུག་ཏེ། ཨ་ནི་བཟུམ་ཅིག་ཏེ་འབྲུག་རྒྱལ་ཁབ་ཡར་ཐིམ་ཕུག་ལུ་ཡོད་རུང་བཏུབ་པས་ཏེ། ཨ་ནི་སྨོ། ནགས་ཚལ་མེད། མི་ག་མིན་འདུག་ཏེ། ཨ་ཕར་ཏེ་ཞབས་ལ་ཨ་ཙི་རེ་མས་ཏེ། ཨ་ནི་འབད་ནི་འདི་གིས་བླམ་ཆོསཔ་འོང་དོ་མས་ཏེ། ཨ་ནཱ་ཕར་བླམ་ཆོསཔ་སྡོད་ས་ར་ཨིན་མས་པ་ཏེ་ཨ་ནཱ། རོགས། Oh, that should be. Very hot. Yes, it's very hot. Where do you come from? I'm come from Bhutan. Bhutan? Yes. How about you? Poland. Poland? Yes. Oh, I have a Poland friend. Yes. Oh, here is the exit. Yes. Oh, finally I got it. I lost the way. པ། ལཱསི་ནང་ལྷོདཔ་ད་ཐོབ་སྨོ། དེ་མེན་ན་ལམ་བྱང་ད་མེན་ཡ་ཏེ། ཨ་ཞང་ང་ཡ་ཏེ། ལམ་བྱང་སྟེ། ད་ནཱ་ལས་མར་ཡོད་ཏེ་ཏེ་ཟ། Oh, sorry. ཨ་ནཱ་མར་འདུག་སྟེ་ཝའི། ཨ་ནཱ་ཝའི། ཨ་ནཱ་འགྱོ་སྨ་རེ། ཨ་ཞང་། ནམ་ནུ་གེ་ར་མེན་མེན་ས། ཨ་ཝའི། ཨ་ཝའི་འགྱོ་སྦེ་ཏེ། ཨ་ཝའི་ཨ་ནཱ་ག་ནཱ་འགྱོ་སྟེ་མི་འདི་ཚུ་ཝའི། ཨ་ཝའི། ཨ་ནཱ་འགྱོ་སྦེ་ཡ། ཡ་ཨ་ནཱ་ལས་སྦེ་ཡར་འོང་སྦེ། ཨ་ནཱ་ཐོག་ཁར་ཡར་ད་ནི་ཏེ། པོ་རོ་སེསི་ག་ཏེ་མིན་འདུག་ཏེ། ག་ཏོ་ཏོ་མེན་ཏེ། ཨེ་ཤི། ཕྱི་རྒྱལ་གྱི་མི་འདི་ཚུ་ཏེ་སྤྲོ་བ་ལེན་མས་ཏེ། རོགས། ང་སྤྲོ་བ་ལེན་དོ་བཟུམ་སྦེ་ཁོང་ཡང་སྤྲོ་བ་ལེན་མས་ས། ཨ་ཡ་མོ། ཨ་ཚ་ཤི་ད་ཤོ་ཨ། འགྲོ་སི་སི་མིན་འདུག་པ། ས་ནོ་མ་སུ་ད་ལོག་འགྱོ་ནི་འདི། ཨ་མ་ག་ར་རྡོ་ཅིག་སྦོམ་ཅིག་ལམ་བདའ་འགྱོ་དགོ་པས་ཏེ། ང་ནོ་མ་སུ་སྨ་རེ། ཨ་ནཱ་ཝའི། བྲག་གི་སྐེད་པ་མས་འོ། ཨ་ནི་མར་འོག་ལུ། ད་རུང་ཨ་ནི་བཟུམ་ཕྱེད་ཀ་ཅིག་མར་འདུག། བྲག་གི་སྐེད་པ། ཨ་ནི་ཝོལ་རྐྱབ་བཏང་ནུག་རོགས་ཀྱིས། ཨ་མི་ཨ་ནི་ཚུ་ཏེ། ཨ་ནི་ཚུ་ཏེ་གསརཔ་ཨིན་མས་སྨོ། ཨ་ནི་བྲག་གི་སྐེད་པ་མས་ཟེར། ཝོལ་རྐྱབ་བཏང་ནུག་ཟེར། ཨ་ནཱ་བྲག་གི་སྐེད་པ་ལུ་ཧ་ཡ་ག་ཅི་ཅིག་བལྟ་ནི་ཡོད་དོ་མས། ང་ཡང་འགྱོ་དོ་ཏེ་ད། ད་འགྲོ་རེ་མ་འགྲོ་ཚུ་སྟབས་མི་འགྱོ་དོ་སྨ་རེ། ད་ད་ནཱ་ལས་ཕར་འགྱོ་ད་ཏེ་མི་འགྲོ་ཡ་པ། ཨ་ཏེ་ག་ལས་མི་མཐོང་མས་པ་ཏེ། སྦོམ་སོང་ནི་དེ་གིས། གཞན་ནི་མ་ཕྱེད་ཀ་འོ་སི་སི་འདུག་ཟེར་བ། ཨ་ལས་ཚེ་རེ་མི་འདི་ཚུ་ག་ཅི་ཡོད་ན་མ་ཤ་བྲག་གི་སྐེད་པ་ལུ། ཨོ། ཨ་ཏེ་ངེ་མ། བྲག་གི་སྐེད་པ་མས་ཟེར་བ། བྲག་གི་སྐེད་པ་ལུ་ཏེ་ཝོལ་ཨ་ནི་རྐྱབ་བཞག་ནུག། ཨ་པ། ཨ་པ་ཏེ་མ་བྲག་གི་བྲག་མ་མཐོང་པའི་བཟོ་བཞག་བཞགཔ་མས་ཡ། དེ་མེན་པ་ཅིན་ཏེ་འདྲོག་སྟེ་ར་འབད་མི་ཚུགས། ཨ་པ། ཨ་ལས་མར་མཐོང་ནི་མས་མ་བྲག་འདི། Wow, it's beautiful. Oh. ཡ་འགྱོ་སྟེ་གི་སྦེ་ག་ཅི་ཅིག་ཡོདཔ་ཨིན་ན་མ་ཤེས་ཏེ། མི་ག་ར་འགྱོ་སྟེ་ཏེ་སྨོ། ང་ཡང་འགྱོ་དགོ་འོང་ཏེ་ད། Oh, mirror wall, because it has been highly polished like a mirror. Oh. Mirror walls སླབ་ཨིན་ན་མས། ཨ་ད་ཤོ་ཨ་བྲག་གི་སྐེད་པ་མས་པ། ཨ་ཝ། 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 ཨ་ནཱ་བྲག་གི་སྐེད་པ་མས་ཨ་ནཱ་ཝ། ཨ་ནི་མ། ཝ། བྱ་གི་སྐེད་པ་ཨ་ནཱ་སྦེ་བཟོ་བཞག་ནུག་ཟེར་ཝ། ཏེ་འདི་ཚུ་ཡོད་ཝ། ནཱ་ཝ། བྱ་གི་སྐེད་པ་ལས་ཕར་མས་ཟེར། ཁྱོད་ར། བྱ་གི་སྐེད་པ་ལས་ལམ་ཨ་ནཱ་བཟོ་བཞག་ནུག་ནཱ་མི་འདི་ཚུ། འོག་ལས་ནཱ་རྐྱབ་བཞག་ནུག་ཝ། ག་ཅི་ཡོདཔ་ཨིན་ན་ད་ལས། ཨ་ལས་ཨ་ཏེ། ག་ཅི་ཅིག་འདུག་ཟེར་མི་འགྱོ་ད་ཝ། འདི་ཚུ། ཨོ་ཝ་ཝ། ཨའི་ཌི་ཡ་ཆེ་སྨ་རེ། ད་ལྟ་མ་ལོག་འགྱོ་ད་ནཱ་ལས་ཕར་འགྱོ་དགོ་པས་ཏེ། ཁོ་ཡང་དེ་ཨ་ནི་འགྱོ་དོ་ས། ཁོ་ཡང་ཨ་ནི་སྦེ་འགྱོ་དོ་ས། ཨ་ནི་འགྲོ་ཅི་འགྲོ་ཅི་ར་འགྱོ་དོ་ཏེ། ཁྱི་ནི་ཀུ་ཅོ་ལྡན་པ་ལ་རྒྱུ་མཚན་མེད་པར་གཞན་དག་རྒྱུག་ས་ལ་དོ་གསུངས་པས། ཨའི་ཐོག་ག་ཅི་ཡོདཔ་ཨིན་ན་གུ་ཅི་ཡོདཔ་ཨིན་ན་མི་ཤེས། ཨེ་འོ་ད། རོགས་འགྱོ་དོ་ནོ། ང་ཡང་འགྱོ་དོ་ས། ས་ས་ས་ས། ན་ཝ་ན། བྱ་གི་སྐེད་པ་མས་ཟེར་ཝ། ཨ་ཡ་ཝ། ཨ་ཡ་ཝ་བྱ་གི་སྐེད་པ་མས་ཟེར་ཨ་ཡ་ཝ། ག་ཅི་ཡོདཔ་ཨིན་ན་ཝ་མི་འདི་ཚུ་ང་ཡང་འགྱོ་དེ། ད་སྨ་རེ། ཚ་ཤི་ཏང་གེ་དེ་མོ། ཨའི་འགྱོ་བ་ག་ཅི་ཡོད་ག། ཚ་ཤི་ཏང་གེ་ས། ཤ་ཤ་ལོ། ཨ་ཅག་དེ་ཚུ་ནཱ་ཧེ་ཛམ་ཤི་ནུག་ས་ད། བོ་དུ་རི་འགྱོ་ནི་མས་ད་ས་མ་ཆ་བ་ཅིག་མེན། ས་ཡ་ད་ཡ། ང་མནོ་མ་སོང་སྨ་རེ། ལྟོ་ཡོད་སུ་ཅིག་ནང་གདོང་པས། ལ་བ་ད། ཟེར་ཟེར་ཤི་ནུག་ཉ། ཨ་ལ་བ་དྲིན་དྲིན་ར་མིན་འདུག་སྟེ། ཨ་ཝ། བ་བ་བ། ཨོ་ཁེ་ཨོ་ཁེ། སོ་རི་ཨ། ནཱ་ཧེ་ཡར་བྱ་གི་སྐེད་པ་འོངམ་ད། ལྷོདཔ་ད་ལུ་དེ་ཚུ་གིས་ནོ་ཕོ་ཊོ་གྲ་ཕི་ཟེར་སླབ་བཞག་པས། པར་བཏབ་མ་ཆོག་ས། མ་པ་ཡར་ལུ་ག་ནི་ཡང་མིན་འདུག་སྟེ། བྱ་གི་སྐེད་པ་ལུ་ཏེ་ཡོད་རུང་མེད་རུང་བུམོ་འདི་ཚུ་གི་པེན་ཊིང་ཅིག་ར་མེད་དེ། ཏེ་ཧེ་མ་དང་པོ་དང་པོ་མ་ཤེས། པེན་འདི་རྐྱབ་ནུག། ཏེ་ད་པེན་ཊིང་འདི་ག་ར་བུམོ་གི་པེན་ཊིང་མས། བུམོ་འཇའ་རིསམོ་ཚུ་གི་རི་མོ་མས་ཉ། ཨ་ནཱ་མས་བྱ་གི་སྐེད་པ་ལས་ཕར། ཨ་ནཱ་འགྱོ་དགོ་པས། ཨ་ད་ཝ་བྱ་གི་སྐེད་པ་ལུ་ཝ། ཨ་ནཱ་འགྱོ་དགོ་པས། ཨ་ཅག་རོགས་བྱ་གི་སྐེད་པ་ཨ་ནཱ་སྦེ་རྐྱབ་བཞག་ནུག་ཏེ། བྱིན་རླབས་ཅན་འདི་ག་ནི་ཡང་མིན་འདུག་སྟེ། དེ་འབདཝ་ད་ལུ་ད་མི་སྟོང་ཕྲག་ལས་བཅད་སྦེ་འོངམ་སྨོ། ཨ་ནི་མཇལ་བར། ཨ་ཡ་ས་ཅིག་བལྟ་ཤིག་ཡ། ཨ་ཡ། བྱ་གི་སྐེད་པ་མས་ཨ་ཡ། ཨ་ཡ། བྱ་གི་སྐེད་པ་མས་ཝ། ད་ད་ད། བྱ་གི་སྐེད་པ་ལ་ནི་ཝོལ་རྐྱབ་བཞག་ནུག་ཡ། མནོ་བསམ་བཏང་ད་ཤིག། ཧ་ད་ཤིག། ཁོ་ཡང་སྤྲོ་ར་དྲག་སྟེ། པ་པ་པ་པ། ཨ་ཝ། ཨའི་ཐོག་འགྱོ་སྨོ་ཤིག་ད་ཅི། ཨའི། སྤྲོ་མེན་ཉ་ཏེ། ཨ་ཝ། བྱ་གི་སྐེད་པ་མས་ས། ཨ་ནི་བྱ་ཐོག་འགྱོ་རུང་ཁོ་ཅག་ཨེ། ཨོ་ཤི། ཐོག་འགྱོ་ཏེ། ཨ་ཝ། ཨ་ནཱ་སྨོ། ཨ་ནཱ་ཝ། ཨ་ནཱ་སྨོ། ཁོ་ཅག་ཨེ་ད་རིས། ཨ་ནཱ་ཏེ། ཨ་ནཱ་ཡ། ཨ་ནཱ་ཡ། ཨ་ནཱ་འགྱོ་བས་ཏེ། Finally, I made it. It was wonderful trip to the rock. Finally, I made it. ཨའི་ཨ་ནཱ་སྨོ། མ་མ་ཟུ་ཉ་ཨའི་རྡོ་ཐོག་ཁ་ལུ། ཕ་བ་བ་བ། ཨ་ནི་མེན་ཏེ། མི་ཚེ་ནང་ན་ལུ་བརྗེད་མ་བཏུབ་པའི་ས་ཆ་ཅིག་མས་ཉ། ཆུ་ཚོད་གང་འདྲ་གཉིས་དེ་ཅིག་མས་ཏེ། ད་ཡར་དང་མར་བསྡོམས་ད་གང་འདྲ་གཉིས་དེ་ཅིག་འགོར་འོང་མས་ས། ལྟ་ཤིག། ཨ་ནི་སོ་སྦེ་ཨམ་ཅིག་ཏེ་ཁོ་ཅག་གིས་ཉན་བཏུབ་པ། ཉན་མི་བཏུབ་ཟེར་སྨོ་ཤིག། ཏེ་ཨ་ནི་ས་ཆ་སྦེ་ང་ཚོ་རྡོ་ཡང་ཨ་ནཱ་བ། རྡོ་འདི་ཚུ་ད་ཤ། རྡོ་འདི་ཚུ་ལས་ཕར་ཏེ་ཧེ་མ་ཏེ་ཁྱིམ་ཡོད་དོ་མ་ཡང་འོ་སླབ་ས་ཆ་བ་ཅིན་ཏེ་ནཱ་ཧེ་མ་ནཱ་ལུ་ཏེ་རྒྱལ་པོ་ཅིག་འདུག་པ། ཏེ་རྒྱལ་པོ་ཨ་ནི་རྒྱལ་པོ་གིས་སྦེ་བཟོ་བཟོཝ་མས་ཡ། ཏེ་རྒྱལ་པོ་ཅིག་ལུ་བཙུན་མོ་500་ཡོད་ལོ། ཨ་ནི་རྒྱལ་པོ་དང་བཙུན་མོ་འདི་ཚུ་སྡོད་ས་བཟོ་བཟོཝ་ཨིན་ཟེར་སླབ་མས། ཏེ་ད་སླབ་ནི་འདི་ཨིན་སྨོ། ཏེ་ད་སྨོ་ཤིག། ད་རེས་འབདན་ཐོག་བྱུང་ཡི་སྨ་རེ། ཨ་ནི་ལོ། ཨ་ནི་སྨོ། ཡ། ཁྱོད་འདི་ཚུ་སྤྲོ་བ་ལེན་ཤིག་ང་དང་གཅིག་ཁར། ཏེ་ལྟ་ཤིག། ཨ་ནཱ་རྡོ་ཆུང་ཀུ་ཅིག་འདུག་ཏེ་ད། རྡོ་ཆུང་ཀུ་སྒང་ཏེ་རུང་སྤྲོ་བ་ལེན་པའི་སྒང་མས་ཏེ་ཁོང་ཡང་། ང་འདི་འགྱོ་ཤེས་ནི་མས་ད། ཐོག་ཁ་འདི་ཨ་ཙམ་ཅིག་མིན་འདུག་ཏེ། འགྱོ་མི་ཆ་ཁྱབ་འགྱོ་ཤིག། ང་ནཱ་ལས་བཏང་གེ། ཡ། རྡོ་སྦོམ་ཅིག་འདུག་ཏེ་མ་པ། ཨ་རོགས་རྡོ་ཡི་ཐོག་ཁ་ཏེ། སྨ་རེ། ཨ་ནཱ་ཨ་ས་ན་ཀེབ་ཟེར་ད་ནཱ་ལས་མར་ཏེ་ཨ་ནི་བཟུམ་གྱི་བྱག་ཕུག་ཏེ་ཆུང་ཀུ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 ་སྦེ་35་ཡོད་ལོ་ཏེ། 35། ཨེ་སྦེ་ལོ་རྒྱུས་མས། ཨ་ནཱ་བཟུམ་ཀེབ་ཏེ་མི་སྡོད་ས། ཨ་ནཱ་བཟུམ་ཏེ་བྱག་ཀེབ་ཆུང་ཀུ་ཆུང་ཀུ་ལས་སྦེ་ཨ་ལས་མར་རྡོ་ག་ཏེ་རྡོ་བཙག་ཚར་ནུག་ས། ཨ་ཝ། དང་པོ་མི་ཏེ་ལྕགས་བཟུམ་སྦེ་ཡོད་དོ་མེན་ན། ག་ཏེ་གུ་ཏེ་མཛེས་ཏེ། ཨ་ནི་ཚུ་ཡང་མཛེས་འགྱོ་དོ་མེན་ན། ཨ་ཝ་ལས་ཡང་མཛེས་སུ་འགྱོ་དོ་མེན་ན། ཨ་ནི་མས། ལྟ་ཤིག་ཏེ། ཨ་ནི་རྡོ། ལྟ་ཤིག། པེན་ཊིང་ཨ་ནི་བཟུམ་འདུག་སྟེ། ཨ་ཡ་ཝ་འདུག། ཨེ་འདུག་སྟེ་ཝ། ཨ་ནི་བཟུམ་ནང་པ་ལཱསི་ཊར་རྐྱབ་བཏང་སྦེ་སྡོད་ཤ་ཡ་ཝ། པེན་ཊིང་རྐྱབ་སྦེ་ཨོ་རི་ཇི་ནཱལ་མེན་ན་ད། ཧེ་མ་ཡོད་པའི་གི་པ་ལཱསི་ཊར། ཨ་ཝ། རྡོ་གུ་ལུ་པ་ལཱསི་ཊར་རྐྱབ། པེན་རྐྱབ། ཨ་ཡ་ཡ་ཡ། དང་པོ་འདི་མི་འདི་ཚུ་ལཱ་ར་མེད་པའི་སྲིད་ན། ཡང་ཅིན་དགོས་པ་རྒྱུ་མཚན་སྦོམ་ཅིག་གི་དོན་ལུ་ར་བཟོ་བཟོཝ་ཨིན་ན། ག་དེ་སྦེ་ཨིན་ན། ཧ་ཅང་གོ་མ་སོང་སྨ་རེ། དགོས་པ་རྒྱུ་མཚན་ཡོད་དོ་འོང་སྟེ་སྨོ་རོ། ཨ་དེ་ད། ཨ་ནི་ས་ཆ་ནང་ག་ཡང་འདུག། སྒོམ་རེ་རྐྱབ་སྦེ་ཨ་ནཱ་མར་སྡོད་པ་ཅིན་ཏེ། ད་ལྟ་ཤིག་ཏེ་ད་ཁོ་གིས་ཨ་ནི་བཙོང་ནི་བཟུམ་མས་ཏེ་ད་ང་ལུ། ཨ་ནཱ། མེ་ཇིཀ་བོགསི། ད་ཁོ་གིས་མེ་ཇིཀ་བོགསི་ཉོ་དགོ་པས་སླབ་མས་ཏེ་ད་ནཱ། Elephant, elephant. ཨེ་ལི་ཕེནཊ། And cow. ཨ་ཁའོ། Sri Lanka. ལྟ་ཤིག་ཏེ་ཁོ་གིས་པར་རི་མོ་འདི། Look like the book. མ་འདྲཝ་ཅིག་བཟོ་བཞག་ནུག་ཏེ། This hand of thing. Oh. Very cheap, guys. Very interesting, huh? Very cheap, guys. How much this? This one give 8,000 rupees. Oh my God. 8,000 rupees. Yes, sadhu, this handcraft, no? Handcraft, okay, okay. But you know, I'm a sadhu. Yes, I'm sadhu, that's why I say. Sadhu don't have money, huh? No, how much sadhu you like to pay? How much? Sadhu have no money, huh? No, how much you have? That's why no guide. Yes, I go alone. No, how much you have, sadhu? I'm sorry, I don't have money. Medicine, medicine. Inside medicine. No use for me. Medicine and I'm sorry. No, you have some your country money, sadhu. I don't have money. Dollars. Me, I'm not from dollar from. I'm from Bhutan. Yes, I am also Buddha. Bhutan, Bhutan. Yeah, Bhutan, yeah. Yes, Bhutan. No, maybe. I'm from Bhutan. Yes. In Bhutan, no, no, don't have a dollar. In Bhutan, have another currency. Yes. But I don't have here, and this is very expensive for me. I can't afford that. 5,000. No use for me. Buddha, I can I'm sorry for that. 5,000 rupees, sadhu. Thank you. 5,000. I'm sorry. 5,000. No, no, thank you. No, thank you. 4,000, okay. No, thank you. 4,000. པ་པ་པ་པ། ཁོ་གིས་ཏེ་ཚེ་ལས་སྐྱོ་བའི་གོང་ཅང་མེད་ཡང་ཏེ་ཨ་ཞ་མི་ནཱ་ཏི་རུ་མེད་པར་སྡོད་ས། ཁོ་གིས་སྒྲོམ་ཤིང་ཅིག་ལུ་ཏེ་ཏི་རུ་དེ་སི་སི་གོང་རྐྱབ་སྟེ་ཝའི་ཁེ་སེམས་པེན་ཏེ་ང་། ཨ་ཝ། སི་ནེཀ་ཅིག་འདུག་ཉ་ནཱ་ལུ། འོ་ཟི་སི་ཝེ། སྦུལ་ཅིག་འདུག་སྟེ། Wow. It's a cobra? Python. Python. Very scary. Small one is 200, very small one. How much you want? The last price is 1,000 rupees. This is two people photos. It's very small one is $200. For snake to dance, you want 1,000? Well, you are becoming expensive for tourists, huh? It's very. You are a monk? Yes, I'm a monk. First time I see a monk, huh? Oh, really? Nice to meet you. Nice to meet you.